ଆପଣ ମାନେ ଦେଖିପାରୁଥିବେ ନୂଆ ଗୋଟେ ବ୍ଲଗ ଭିଡ଼ିଓରେ ଆପଣ ମାନଙ୍କୁ ସ୍ୱାଗତ। ଦେଖିପାରୁଥିବେ ମୁଁ ଏଇଟା ବର୍ତ୍ତମାନ ଆସିକିରି ପହଞ୍ଚି ଯାଇଛି ମହାବିନାୟକ ମନ୍ଦିର ଚଣ୍ଡିଖୋଲ। ଦେଖିପାରୁଥିବେ ଏଇଟା ମେନ୍ ଗେଟ୍, ଏଇଟା ଭିତରକୁ ଯିବା, ଏଣ୍ଟ୍ରି କରିବା, ତାପରେ ଠାକୁର ଦର୍ଶନ କରିବା। ମୁଁ ଏଇଟା ଦର୍ଶନ କରିବାକୁ ଯିବି, ମନ୍ଦିର ଦର୍ଶନ କରିବାକୁ। ମନ୍ଦିର ବେଢା ଭିତରେ ଅଛି, ଜଷ୍ଟ ଭିଡିଓଟି କରୁଛି ଦେଖିପାରୁଥିବେ। ତାପରେ ମନ୍ଦିର ଭିତରକୁ ଯିବି ଦର୍ଶନ ପାଇଁକା। ମନ୍ଦିର ଉପରେ ଟିକେ ବୁଲି ଆସିଲି, ଆଉ ଏପଟେ ଗୋଟେ ମନ୍ଦିର ଅଛି ତା ଉପରକୁ ଯିବି। ଆହୁରି ବହୁତ ପାହାଡ ଉପରକୁ ବହୁତ ସିଢି ହେଇଛି, ତା ଭିତରେ ଯାଇକିରି ଆହୁରି କିଛି ଠାକୁର ଅଛନ୍ତି ଦେଖିବାକୁ ପଡିବ। ତା ଉପରକୁ ଆଉ ଯାଇ ହବନି ଏତେ ବାଟ। ରେଣୁ ରେଣୁ dim dum dana da dim dana da dim dum dana da dim dana dim dum dana dim dum dana da dim dana udani da dani dana dir dana na udani da dani dana dir dana na dana da diana da dim dum dana da dim dana dim dum dana da dim dana dim dum dana dana dim dana da dim dana na dana dim dana da dim dana dana da diana diana dana na dana dim dana da dim dana na dana da diana diana dana na da dim dana na dana da diana dana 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 dim dum dana da dim dana na dim dum dana dim dum dana da dim dana dim sare ga ma ma ga re ga ma pa da ni sa ni da ni da ni da sa ni da ni sa ni ga re sa ni re sa ni da ni sa ni ga ma ma ga re sa ni re sa dim dum dana da dim dum dana dim dum dana dim dum da na na dim dum dana da dim dana na udani da dani dana dir dana na udani da dani dana dir dana na dana da diana da dim dum dana da dim dana dim dum dana da dim dana dim dum dana dana dim dana da dim dana na dana dim dana da dim dana dana da diana diana dana na dana dim dana da dim dana na dana da diana diana dana na da dim dana na dana da diana dana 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 dim dum dana da dim dana na dim dum dana dim dum dana da dim dana dim sare ga ma ma ga re ga ma pa da ni sa ni da ni da ni da sa ni da ni sa ni ga re sa ni re sa ni da ni sa ni ga ma ma ga re sa ni re sa dim dum dana da dim ବେଢା dum ଭିତରେ dana ଅଛି, dim dum ବେଢା ଭିତରେ ଚାରିକର ମୋବାଇଲ କ୍ୟାମେରା ବୁଲେଇ ଦଉଛି ଦେଖନ୍ତୁ। ତାପରେ ଆମେ ଯିବା, ମାଙ୍କଡ ଗୁଡେଇ ଅଛନ୍ତି ଦେଖନ୍ତୁ, ଗୁଡେଇ ଅଛନ୍ତି ମାଙ୍କଡ କାମୁଡିବାକୁ। ଟିକେ ପଛ ପଟ ହେଲେ ମାଙ୍କଡ ଏଠି କାମୁଡି ପକେଇବେ। ବେଢା ଚାରିକର ଲୋକ କମ ଅଛନ୍ତି ଆଜି। ଝରଣାରୁ ପାଣି ଆସୁଛି ବୋଧେ। ପାହାଡ ଉପରୁ ଯୋଉ ପାଣିଟା ଆସୁଛି ଏଠି ଦେଖନ୍ତୁ, କୋଉ ଟାଇପର ପାଣିଟା ବାହାରୁଛି। ହଉଛି ପାର୍କ ଟାଇପର ହେଇଛି ବସିବା ପାଇଁକା ଲୋକ, ଆଉ ଆ ଭିତରେ ବଗିଚା ଟାଇପର ବନା ହଉଛି। ଲୋକମାନେ ଆ ଭିତରେ ବସିବେ, ବୁଲି ପାରିବେ। ଏ ସବୁ ବନା ହଉଛି। ଏପଟେ ବନ ଦୁର୍ଗାଙ୍କୁ
ପାଖକୁ ମନ୍ଦିରଟା, ଏଠି ଗାଡ଼ି ଯିବା ପାଇଁକା ରାସ୍ତା ହେଇଛି। ପାହାଡ଼ ଉପରେ ବନ ଦୁର୍ଗା ଅଛନ୍ତି। ତାପରେ ହଉଛି ସେ ଗେଟ୍ଟା ବି ଏଠି ଗୋଟେ ବନା ହଉଛି ପାର୍କ ଇଏର।